System of Linear Equations by Elimination. ດູວິດີໂອນີ້ໃຫ້ຈົບ ຈະໄດ້ເຂົ້າໃຈວິທີທຳໝົດເລີຍຄັບ. ເລີ່ມຂໍ້ນີ້ ພວກເຮົາຕ້ອງເອົາສະມະການໃຫ້ຕັ້ງຊື່ກ່ອນນະຄັບ. ອັນນີ້ຊື່ວ່າ equation 1 ອັນນີ້ຊື່ວ່າ equation 2 ຢ່າງນີ້ພວກເຮົາຈະໄດ້ເຂົ້າໃຈງ່າຍຄັບ. ໃຊ້ວິທີ elimination ພວກເຮົາຕ້ອງຄິດວ່າສອງ equation ນີ້ທຳຍັງໄງຈະໄດ້ໃຫ້ x ຫຼືວ່າ y ຕັດອອກໄປ. ຜົມເຫັນ equation 1 ມີບວກ y ແລ້ວກໍ equation 2 ມີລົບ y. ຖ້າຜົມເອົາສອງ equation ບວກກັນ y ບວກລົບ y, y ຈະໄດ້ຫາຍໄປຄັບ. ເພາະສະນັ້ນ ພວກເຮົາຕ້ອງເອົາ equation 1 ບວກກັບ equation 2 ຄັບ ກາຍເປັນລົບ 2x ບວກ y ເທົ່າກັບ 10, 4x ລົບ y ເທົ່າກັບລົບ 14. ເອົາບວກກັນ ລົບ 2x ບວກ 4x ໄດ້ 2x, y ບວກລົບ y ຕັດໄປ 10 ບວກລົບ 14 ໄດ້ລົບ 4 ຫານ 2 ທັງສອງຂ້າງ x ເທົ່າກັບລົບ 2 ນະຄັບ. ຫຼັງຈາກນັ້ນພວກເຮົາຕ້ອງ sub x ເທົ່າກັບລົບ 2 ໃນ equation 2. Equation 2 ກາຍເປັນ 4 ຄູນລົບ 2 ລົບ y ເທົ່າກັບລົບ 14 ໄດ້ລົບ 8 ລົບ y ເທົ່າກັບລົບ 14 ລົບ y ເທົ່າກັບລົບ 6, y ເທົ່າກັບ 6. ໄດ້ຄຳຕອບ x ເທົ່າກັບລົບ 2, y ເທົ່າກັບ 6 ຄັບ.